ܒܢܝ̈ ܐܘܡܬܝ ܐܫܘܪ̈ܝܐ ܒܕܪܝ ܓܘ ܟܠܗ ܕܘܢܝܐ، ܩܕܡܬܘܟܘܢ ܒܪܝܟܐ، ܐܝܩܪܐ ܓܘܪܐ ܕܡܩܪܒܢ ܠܕܐܗܐ ܚܘܪܙܐ. ܐܗܐ ܚܘܪܙܐ ܡܢܕܪܫ ܒܢܝ̈ ܐܘܡܬܝ ܒܬ ܕܚܠ ܟܪܝܐ، ܟܠܝ ܥܒܕܢ ܟܪܝܐ ܒܢܝ̈ ܐܘܡܬܝ ܕܐܟܝ ܡܨܝܬܝ. ܐܚܪܢܐ، ܐܫܘܪ̈ܝܐ ܒܢܝ̈ ܐܘܡܬܝ، ܐܢܐ ܗܘܝܢ ܗܡܫܐ ܗܝܒܝ ܝܗܒܐ ܩܬܘܟܘܢ، ܠܐ ܝܠܗ ܐܚܟܝ ܗܝܒܝ، ܣܒܒ ܐܝܬܢ ܦܘܠܚܢܐ ܙܐ. ܡܛܚ ܠܢܝܫܢ. ܐܕܝܐ ܩܨܬܢ ܨܦܝܝ ܝܠܗ. ܓܘ ܡܕܢܚܐ ܒܬ ܗܘܝ ܦܠܫ̈ܐ ܩܪ̈ܒܐ، ܐܝܢܐ ܒܬ ܗܘܝ ܫܘܚܠܦ̈ܐ ܙܐ. ܐܝܓܗ ܩܒܠܚ ܠܗ. ܣܒܒ ܪܒܐ ܫܓܝܫܬܐ ܝܠܗ، ܚܕ ܓܗܐ ܒܫܓܫܐ ܝܠܗ، ܫܠܡܐ ܓܪܓ ܝܬܒ ܬܡܐ ܓܗܐ، ܐܘܦ ܐܬܘܪ ܓܪܓ ܝܬܒܐ، ܐܢܢܩܝܬܐ ܝܠܗ. ܝܗܘܕܝ̈ܐ ܝܬܝܒܐ ܝܢܐ، ܐܚܢܢ ܒܬ ܝܬܒܚ. ܐܘܦ ܐܢܐ ܦܠܣܛܝܢܝ̈ܐ ܕܠܐ ܝܢܐ ܩܒܘܠܐ ܕܗܘܝ ܓܢܝܗܝ ܚܝܝ ܡܢ ܐܬܪ̈ܘܬܐ ܥܪܒܝ̈ܐ، ܐܘܦ ܐܢܝ ܒܫܩܠܝ ܠܗܘܢ ܚܕ ܟܣܘܪܬܐ ܠܓܢܝܗܝ. ܐܝܢܐ ܓܪܓ ܬܚܡܢܝ ܒܙܘܕܐ ܒܫܠܡܐ، ܩܒܠܝ ܠܗܘܢ. ܗܠ ܡܢ 1967، ܘܗܠ ܡܢ 48 ܘܠܐ ܦܬܐ ܒܢܝ̈ ܕܓܪܐ ܦܠܣܛܝܢܝ̈ܐ ܩܒܠܝ ܗܘܘ ܠܕܐܗܐ ܡܢܕܝ. ܐܝܢܐ ܐܝܬ ܗܘܐ ܥܪ̈ܒܝܐ ܐܚܪ̈ܢܐ ܪܒܐ ܗܘܓܓܐ ܠܗܘܢ، ܫܘܠܐ ܡܘܚܪܒܐ ܠܗܘܢ. ܘܠܐ ܡܢ ܓܠܕܐ ܒܬ ܗܘܝ ܕܘܟ. ܐܕܝܐ ܕܐܝܬ ܗܘܐ ܠܗ ܐܝܐ ܓܙܐ، ܠܐ ܝܗܘܐ ܓܢܝܐ ܕܐܢܝ. ܝܗܘܐ ܐܬܪ̈ܘܬܐ ܐܚܪ̈ܢܐ ܡܢ ܘܕܪ، ܦܘܫܘܕ ܠܗܘܢ ܡܢ ܡܚܝܡܘܢ، ܡܚܝܡܘܢ، ܚܠܛܐ ܗܘܐ ܠܗ. ܒܝܕܥܝܐ ܝܬܘܢ ܐܢܝ ܟܡܘܕ ܐܚܢܢ ܠܐ، ܐܝܟ ܐܫܘܪ̈ܝܐ ܠܐ ܡܨܚ ܐܙܠܚ ܥܒܪܚ ܓܘ ܕܐܗܐ ܡܢܕܝ ܗܘܚ تجزئة ܐܘ تحليل ܘܐܕܐ ܠܕܐܗܐ ܡܢܕܝ، ܠܐ. ܠܐ ܝܠܗ ܫܘܠܢ. ܐܚܢܢ ܠܩܨܬܢ، ܠܒܝܬܢ ܐܫܘܪܝܐ. ܐܚܢܢ ܝܘܚ stateless، ܐܢܝ ܟܠܗ ܐܝܬ ܠܗܘܢ ܗܕܐ. ܐܝ ܒܢܝ̈ ܐܘܡܬܝ ܐܚܢܢ، ܝܥܢܝ ܐܚܢܢ ܬܚܡܢܝܬܢ ܘܠܒܢ ܠܐ ܫܒܩܚ ܠܗܘܢ ܪܚܛܝܢܝ، ܦܝܫܚ ܡܪܚܛܚ ܠܗܘܢ ܚܕ موتور ܒܚܕ ܡܢܕܝ ܕܐܚܢܢ ܠܝܬ ܠܢ. ܠܐ ܝܠܗ ܒܐܝܕܢ. ܝܥܢܝ ܐܚܢܢ ܠܝܬ ܠܢ ܒܢܙܝܢ، ܘܐܚܢܢ ܐܡܪܚ ܗܐ ܣܒܒ ܠܝܬ ܠܢ ܒܢܙܝܢ ܐܚܢܢ موتورܢ ܓܪܓ ܓܡܥ. ܠܐ، ܐܚܢܢ ܓܪܓ ܡܪܚܛܚ ܠܗ ܒܚܕ ܡܢܕܝ ܕܐܝܬ ܠܢ، ܒܠܟܐ ܓܙ ܐܝܬ ܠܢ، ܒܠܟܐ ܐܝܬ ܠܢ ܩܝܣ̈ܐ ܕܥܒܕܚ ܢܘܪܐ ܫܚܘܢܬܐ، ܥܒܕܚ بخار، ܝܥܢܝ ܗܘ ܡܢܕܝ ܕܐܝܬ ܠܘܟ ܓܪܓ ܦܠܚܬ ܠܕܐܘܢ. ܘܓܪܒܚ ܕܚܝܚܢ، ܘܓܪܒܚ ܕܐܟܝ ܕܚܝܚܢ ܒܢܝ̈ ܐܘܡܬܝ، ܚܝܚܢ ܒܚܕ ܦܨܠܐ، ܩܕ ܐܚܢܢ ܠܐ ܝܕܥܚ ܠܗ ܙܒܢܐ. ܒܠܟܐ ܕܩܘܕܡܐ ܡܠܐܟܐ ܓܒܪܝܠ ܐܬܐ ܠܗ. ܝܥܢܝ ܒܠܟܐ ܩܘܕܡܐ ܫܘܢܝ ܠܢ، ܚܫ ܠܢ ܒܚܕ ܣܦܪ ܡܢܗ ܝܪܝܟܬܐ. ܝܥܢܝ ܫܘܢܝ ܠܢ ܕܐܗܐ ܕܘܢܝܐ. ܘܒܙܐ ܝܠܦܚ. ܐܚܬܘܢ ܐܗܐ ܕܘܢܝܐ ܐܚܢܢ ܒܚܝܚ ܓܘܗ ܥܕܢܐ ܪܒܐ ܝܪܝܟܬܐ. ܐܝܬ ܦܪܝܫܐܝܬ ܩܐ ܥܡܐ. ܓܪܓ ܗܘܐ ܗܡܫܐ ܓܘ ܕܐܗܐ ܬܚܡܢܬܐ ܕܝܠܦ ܒܙܘܕܐ. ܒܠܟܐ ܕܐܚܢܢ ܓܪܓ ܦܝܫܚ ܪܒܐ، ܝܥܢܝ ܐܗܐ generation ܒܐܙܠܐ ܘܐܚܪܢܐ ܘܐܚܪܢܐ ܘܐܚܪܢܐ، ܒܦܝܫܚ ܚܕ ܥܕܢܐ ܪܒܐ ܝܪܝܟܬܐ، ܒܣ ܓܪܓ ܝܠܦܚ ܩܕ ܗܐ، ܐܚܢܢ، ܐܚܬܘܢ ܕܘܢܝܐ ܝܠܗ ܩܐ ܗܡܫܐ، forever. ܗܡ ܠܐܟܐ ܗܡ ܓܘ ܦܪܕܝܣܐ. ܝܠܗ ܐܡܝܢܝܬܐ. ܣܒܒ ܐܚܢܢ ܒܪܫܚܚ ܠܥܬܝܕ ܗܘܝܐ ܝܠܗ ܐܚܪܢܐ ܒܬܪ ܡܢܢ. ܒܣ forever ܝܠܗ. ܒܕܐܗܐ circle ܝܠܗ forever. ܐܝܢܐ ܓܘ ܦܪܕܝܣܐ ܐܚܪܢܐ ܝܠܗ ܡܛܝܐ ܬܡܐ، ܐܚܪܢܐ ܬܡܐ ܝܠܗ ܐܡܐ ܓܘ ܐܡܐ ܩܐ ܟܠ ܐܢܝ ܕܝܢܐ ܫܘܢܝܐ ܙܐ ܗܘܝ خالص ܨܦܝܝ، ܒܬ ܗܘܝܐ forever. ܒܚܝܝ ܡܢܕܪܫ للأبد. ܐܝܐ ܝܠܗ ܐܢܢܩܝܘܬܐ ܒܢܝ̈ ܐܘܡܬܝ. ܒܕܐܗܐ ܝܠܗ ܗܘܐ ܠܝ ܡܘܕܥ ܠܝ ܩܬܘܟܘܢ ܩܕ ܗܝ ܒܣܝܡܐ ܐܡܪܝܟܝܐ ܘܐܠܦܐ ܓܦܢܝܐ ܦܘܫ ܥܒܕܐ ܗܘܐ ܡܢܕܝ ܝܗܘܐ ܓܘ ܛܘܟܝܘ ܐܢܝ، ܐܢܝ ܝܠ̈ܐ ܕܝܢ ܡܣܟܢ̈ܐ، ܐܢܝ ܠܐ ܝܢܐ ܡܣܟܢ̈ܐ، ܨܦܝܝ ܝܢܐ، ܝܥܢܝ ܓܢܒܪ̈ܐ ܐܬܘܪ̈ܝܐ، ܟܠܚ ܒܝܕܥܝܐ، ܝܥܢܝ، ܗܝ ܒܣܝܡܐ ܠܒܠܐ ܗܘܐ ܠܓܘܐܡ، ܓܘ ܓܘܐܡ ܠܐ ܡܕܥ ܬܡܐ ܐܝܟ tourist ܝܗܘܐ، tourist ܠܝܡܐ ܨܚܝ ܗܘܐ ܓܘ ܡܝܐ. ܓܘ ܕܐܗܐ Pacific Ocean. ܐܝܢܐ ܓܘ ܚܕ، ܐܘܦ ܬܡܐ ܓܘ ܚܕ base ܕܐܡܪܝܟܝܐ ܝܗܘܐ units ܩܬܗ ܫܘܠܐ. ܡܚܙܝܐ ܚܕ ܛܘܦܣܐ ܓܪܫܝ ܫܟܠܐ ܡܢ ܛܢܟ̈ܐ ܘܡܢ ܫܘܠܐ ܘܡܢ ܛܘܦ̈ܐ، ܡܢ snipers ܘܡܢ fighter jets ܘܡܢܕܝܢ̈ܐ ܐܚܪ̈ܢܐ ܬܘ ܬܡܐ. ܡܚܙܘܝܐ ܝܢܐ. ܐܚܢܢ ܓܝܣܐ ܕܐܡܪܝܟܐ ܒܢܝ̈ ܐܘܡܬܝ. ܝܥܢܝ ܠܒܘܠܐ ܝܘܚ ܓܠ ܬܡܐ. ܥܕܢܬܐ ܐܚܪܢܐ ܠܒܘܠܐ ܝܘܚ ܓܘ ܡܕܝܢܬܐ، ܦܝܫܐ ܝܘܚ ܓܘ ܡܕܝܢܬܐ ܐܚܪܢܐ. ܒܐܟܠܐ ܝܘܚ مثلا McDonald's، ܡܢܕܝܢ̈ܐ ܐܚܪ̈ܢܐ fast food، ܚܪܬܐ ܐܝܬ ܗܘܐ ܠܗܘܢ ܒܫ ܚܕ ܓܗܐ ܝܗܒܝ ܚܕ ܙܘܙܐ ܒܫ ܓܘ ܚܕ restaurant ܒܐܟܠܐ ܝܘܚ steak. ܚܪܬܐ ܐܡܪܘܢ ܠܝ ܠܒܠܝ ܠܗܘܢ ܚܕ tour. ܐܕܝܐ ܕܘܢܐ ܚܒܝܛܐ ܡܢ ܓܢܝܗܝ ܐܚܪܢܐ ܠܒܘܠܐ ܝܢܐ ܬܡܐ. ܠܡܕܐ ܓܘ ܩܡܬܐ ܐܡܪܐ ܓܘ ܣܘܪܝܐ، ܠܐ ܐܡܪܐ ܩܬܝ، ܐܕܝܐ ܐܡܪܐ ܩܡ ܡܘܪܝ ܠܗܘܢ، ܡܘܪܐ ܗܘܐ ܠعراق. ܐܝܢܐ ܠܐ ܓܘ base ܕܥܪܒܝܐ، ܝܥܢܝ ܓܢܝ ܚܕ ܐܡܪܝܟܝܐ. ܬܡܐ ܝܢܐ. ܩܡܘ ܠܐ، ܝܥܢܝ. ܐܕܝܐ ܚܫܘ ܚܕ ܝܘܡܐ ܐܘܣܬܪܠܝܐ ܐܬܘܪ̈ܝܐ ܕܝܢ، ܚܕ ܝܘܡܐ ܐܘܣܬܪܠܝܐ ܫܘܠܐ ܠܐ ܥܒܕܐ ܠܗ، ܒܠܟܐ ܥܒܕ ܠܗ. ܚܕܟܡܐ ܐܬܘܪ̈ܝܐ ܕܝܢ ܠܒܠܠܐ ܚܕ ܕܘܟܐ، ܓܘ ܚܕ ܒܝܣܐ ܕܝܢ ܗܘܝ ܠܗܘܢ ܓܘ ܚܕ ܐܬܪܐ ܕܡܕܢܚܐ، ܗܘܝ ܐܬܘܪ̈ܝܐ ܕܐܘܣܬܪܠܝܐ. ܐܝܢܐ ܐܢܐ ܐܬܘܪܝܐ ܕܝܘܢ ܡܢ ܐܡܪܝܟܐ، ܒܪܡܬܝ ܡܢ ܐܡܪܝܟܐ ܐܝܬ ܗܘܐ ܠܢ ܚܕ، ܒܠܟܐ 19 ܓܢܝ̈ܐ، ܐܢܝ ܐܚܪ̈ܢܐ ܠܐ ܝܗܘܘ ܡܢ ܐܡܪܝܟܐ. Citizen ܕܐܡܪܝܟܐ، ܕܘܟܢ̈ܐ ܐܚܪ̈ܢܐ ܝܗܘܘ. ܐܝܢܐ ܬܡܐ ܝܢܐ ܐܕܝܐ، ܬܡܐ ܝܢܐ. ܐܝܓܗ ܡܪܐ ܒܓܕ ܩܘܪܛܘܦܐ، ܚܘܝܢ ܗܘܡܙܡܐ، ܦܠܝ، ܫܠܩܝ، ܩܘܪܛܘܦܐ، ܐܠܦܝ، ܒܨܠܐ. ܗܠܒܬ ܗܘ two star officer ܐܡܝܪܗ ܩܬܝ ܩܕ ܐܚܢܢ، ܝܥܢܝ، ܚܕ visit ܥܒܕܐ ܝܢܐ. ܐܗܐ ܒܣܝܡܐ ܩܕ ܚܝܫܐ ܝܢܐ، ܐܠܗܐ ܒܪܟ ܠܗܘܢ ܝܥܢܝ. ܘܕܘܢܐ ܙܝܕܐ ܚܒܪ̈ܘܬܐ ܕܝܝ ܐܚܪܢܐ ܒܙܝܕܝ. ܘܡܪܐ ܒܠܟܐ ܡܛܝ ܠܚܕ 400، ܐܡܪܝ ܪܒܐ ܨܦܝܝ ܝܠܗ. ܓܘ ܕܥܬܝܕ ܒܠܟܐ ܐܠܦ̈ܐ ܕܐܠܦ̈ܐ. ܗܠܐ ܐܡܪܝ ܡܢ ܬܡܐ ܚܕ ܓܗܐ ܛܠܒܝܬܘܢ ܡܢ ܚܒܪ̈ܘܬܘܟܘܢ ܬܡܐ ܕܝܢܐ ܡܢ ܒܢܝ̈ ܐܘܡܬܢ ܒܚܝܐ ܠܓܘ ܕܗܘ ܐܬܪܐ ܬܡܐ، ܣܘܪܝܐ ܘܥܝܪܩ، ܡܢ ܬܡܐ ܩܪܝܬܘܢ ܠܗܘܢ ܬܡܐ، ܡܦܠܚܝܬܘܢ ܠܗܘܢ، ܡܦܠܚܝ ܠܗܘܢ، ܐܡܪ ܛܠܒܝܬܘܢ ܡܢܝ ܡܦܠܚܝ ܠܗܘܢ ܬܡܐ. ܝܥܢܝ ܩܠܝܐ ܥܒܕܝ، ܡܪܬܘܚܐ ܥܒܕܝ، ܘܝܢ ܗܘܡܙܡܐ، ܝܪܩܐ، ܟܘܪܚܘܣ. ܟܬܠܝܬܐ ܒܫܠܝ. ܐܝܢܐ ܠܚܨܬܢ ܓܘܝ ܡܬܝ ܠܢ ܗܢܐ ܕܒܫܠܬܐ، ܩܘܨܪܐ ܕܒܫܠܬܐ. ܝܥܢܝ ܐܢ armored car ܪܒܐ ܪܡܐ ܕܐܡܪܝܟܝ̈ܐ. ܘܓܪܫܝ ܫܟܠ̈ܐ، selfies ܓܪܫܝ ܡܢ ܓܢܗ. ܠܐܟܐ ܚܕܘܬܐ ܝܠܗ ܒܪܡܬܝ ܐܢܐ ܕܗܡܙܘܡܐ ܠܕܐܢܝ ܡܢܕܝܢ̈ܐ، ܝܥܢܝ ܣܒܒ ܐܚܢܢ ܐܦ ܡܢܕܝܢ̈ܐ ܠܐ ܝܠܗ ܒܝܕܥܝܐ ܩܕ ܐܬܘܪ ܕܘܠܗ ܒܩܝܡܐ، ܐܢܝ ܕܘܠܗ، ܝܥܢܝ ܐܫܘܪ، ܐܫܘܪ، ܡܥܢܐ ܕܡܝܟܐ ܫܘܢܫܠܗ. ܘܠܐ ܝܢܐ ܒܝܕܥܝܐ ܡܐ ܝܠܗ ܓܘ ܕܐܗܐ ܐܘܡܬܐ. ܣܒܒ ܠܐ ܝܢܐ ܒܫܒܩܐ. ܐܝܬܢ ܐܚܪ̈ܢܐ ܐܢܝ ܕܡܢ ܓܘ ܕܗܝ group ܕ133 ܓܢܝܐ ܗܠ ܓܘ ܕܗܝ ܡܚܪܒܬܐ ܝܠܗ. ܐܝܟܐ ܝܬܘܢ؟ ܐܝܟܐ ܝܬܘܢ ܘܐܚܬܘܟܘܢ؟ ܡܒܣܘܡܐ ܝܬܘܢ ܘܠܐ؟ ܐܕܝܐ ܚܫܐ ܚܡܘܠܘܢ. ܚܡܘܠܘܢ. ܠܐܟܐ ܝܠܗ ܐܚܪܢܐ ܠܐ ܒܥܝܢ ܡܪܝܚܢ ܚܘܪܙܐ. ܚܕ ܓܗܐ، ܚܕ ܟܗܢܐ ܪܒܐ ܓܘܪܐ، ܡܢܫܝܚ ܠܗ ܕܟܗܢܐ ܕܝܗ، ܣܒܒ ܐܢܐ ܒܬܪ ܥܐܕܐ ܠܟ ܡܕܢ ܗܡܙܡ ܠܝ، ܝܥܢܝ ܚܕ زاهد، ܚܕ، ܠܐ، ܣܛܢܐ ܘܡܢܚܐ ܙܕܝܩܐ. ܡܢܕܪܫ ܝܠܗ ܟܗܢܐ، ܝܥܢܝ ܚܕ ܡܝܛܪܦܘܠܝܛܐ، ܚܕ ܦܛܪܝܪܟܐ. ܘܐܦ ܐܒܘܢܐ ܦܛܪܝܪܟܐ ܟܘ ܡܬܝ ܠܗ ܕܪܓܗ ܓܘ ܨܠܘܬܐ ܝܠܗ. ܗܫܝܪ ܝܠܗ. ܓܘ ܕܗܝ ܡܕܝܢܬܐ ܒܚܝܐ ܝܠܗ، ܐܢ ܐܝܬ ܠܗ ܚܕ ܒܝܬܐ، ܟܠ ܓܢ ܕܒܝܪܐ ܝܢܐ، ܪܒܐ ܡܢ ܐܢܫ̈ܐ ܠܐ ܝܗܒܠ ܫܩܠ، ܠܐ ܝܠܗ ܡܢ ܕܐܢܝ ܕܝܥܢܝ ܦܬܐ ܝܗܒܠ ܐܚܪ̈ܢܐ، ܓܘ ܨܠܘܬܐ ܝܠܗ، ܓܘ ܣܓܕܬܐ ܝܠܗ، ܓܘ ܒܝܬܗ ܙܐ. ܥܝܢܘܗ ܨܦܝܐ ܝܢܐ، خالص ܝܠܗ. ܣܛܢܐ ܠܐ ܝܠܗ ܡܨܝܐ ܩܕ ܡܚܠܛ. ܟܠܗ ܐܢܝ ܙܝ̈ܐ ܕܣܛܢܐ، ܝܥܢܝ ܐܢܝ ܥܣܟܪ ܕܣܛܢܐ، ܚܕ ܚܕ ܫܘܕܪܐ ܠܐ ܝܠܗ ܡܨܝܐ. ܫܘܕܪܐ ܐܚܪܢܐ ܐܝܟ ܓܣܘܣ̈ܐ ܡܢ ܕܐܢܝ ܩܕ، ܡܢ ܕܐܢܝ ܒܙܙܐ ܣܘܪ̈ܐ ܣܘܪ̈ܐ ܕܓܘ ܒܝܬܗ، ܗܘ ܓܫܘܩܐ ܡܬܝ ܕܘܪܒܝܢܐ ܚܙܝ ܡܘ ܥܒܕܐ ܝܠܗ ܓܘ ܒܝܬܐ. ܐܝܢܐ ܒܚܙܝܐ ܝܢܐ ܐܚܟܝ ܝܠܗ ܓܘ ܨܠܘܬܐ ܘܓܘ ܣܓܕܬܐ ܘܥܓܘܒܐ ܝܢܐ ܒܝܗ. ܐܝܬ ܡܓܕ ܐܡܪܐ ܗܘ ܝܠܗ ܕܘܣ ܕܐܠܗܐ. ܣܛܢܐ ܝܗܒܢܐ report. ܣܛܢܐ ܐܡܪܗ ܐܢܐ ܓܢܝ ܒܣܢ ܒܬ ܦܘ ܓܘܪܒ ܠܗ ܫܘܠܐ ܠܐ ܝܠܗ ܦܠܚܐ. ܓܘܪܒ ܠܗ ܐܬܐ ܦܨܠܐ ܕܚܕ ܒܟܬܐ ܪܒܐ ܫܦܝܪܬܐ، ܡܚܝܐ ܬܪܥܐ. ܐܗܐ ܡܢܝ ܝܠܗ؟ مثلا ܐܝ ܚܕ ܢܩܒܐ، ܐܢܐ ܝܘܢ ܟܣܝ، ܩܐ ܕܗܘ ܟܗܢܐ ܐܡܪܗ. ܐܡܪܗ ܚܘܫ ܠܘܩ، ܠܐ ܐܬܝܬ ܠܐܟܐ، ܡܐ ܐܡܝܪܚ ܠܐ ܐܬܝܬ ܠܐܟܐ. ܟܡܘܪܘ. ܒܐܬܝܐ ܝܠܗ ܚܕ ܓܗܐ ܗܘܝܐ ܝܠܗ ܦܠܝܛܐ ܓܘ ܕܗܝ balcon ܓܫܘܩܐ ܓܘ ܕܗܝ حديقة ܕܐܝܬ ܠܗ garden ܓܘܪܬܐ، مثلا ܟܡܐ ܐܝܟܪ̈ܐ، land. ܒܐܬܝܐ ܝܠܗ ܐܝܬ ܠܗ swimming pool ܬܡܐ، ܒܨܠܝܐ ܝܠܗ ܫܘܠܚܝܬܐ ܬܡܐ ܓܘ swimming pool topless، ܐܡܪܐ ܩܬܘ ܟܪܟܘܠܐ ܝܠܗ، ܝܐ ܐܒܘܢܐ، ܝܐ ܐܒܘܢܐ، ܬܐ ܚܙܝ، ܚܙܝ، ܠܐܟܐ ܡܢ ܦܢܓܪܐ ܒܥܝܢ ܗܡܙܡܢ ܠܕܗܝ ܦܬܐ ܐܚܪܬܐ. ܐܘ ܐܡܪ ܒܚܙܝܐ ܝܠܗ، ܐܝ ܩܛܡܐ، ܚܘܫ ܠܘܩ. ܦܪܫܚܐ ܝܠܗ ܒܐܬܝܐ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ، ܠܐ ܝܠܗ ܝܗܒܐ ܦܬܐ. ܠܐ ܝܠܗ ܥܒܕܐ ܚܛܝܬܐ. ܣܛܢܐ ܣܩܕ ܠܗ، ܟܪܒ ܠܗ ܐܚܪܢܐ. ܐܡܝܪܗ ܚܕ ܝܘܡܐ ܓܢ ܫܘ ܟܪܐ ܠܝܬܢ ܓܪ ܐܢܐ ܐܬܢ ܒܚܕ ܐܘܪܚܐ ܐܚܪܬܐ. ܐܬܐ ܠܗ ܓܢܗ ܡܩܝܠ ܬܪܥܐ. ܩܠܐ ܠܗ. ܣܥܬ 7، 8 ܒܠܝܠܐ ܐܬܐ ܠܗ ܡܚܐ ܠܬܪܥܐ ܕܐܗܐ ܐܒܘܢܐ. ܐܒܘܢܐ ܠܐ ܗܘ ܓܘܘܒ ܠܗ ܘܠܐ ܦܬܚ ܠܗ ܬܪܥܐ. ܘܠܐ ܐܡܝܪܗ ܡܢܝ ܝܠܗ. ܕܬܪܝ ܓܗ̈ܐ ܙܐ ܡܚܐ ܠܗ ܒܚܕ ܦܠܓܐ ܣܥܬ، ܣܥܬ ܟܠܝ ܠܗ ܬܡܐ، ܠܐ ܦܬܚ ܠܗ ܬܪܥܐ. ܚܪܬܐ ܓܗܐ ܬܠܬܐ ܙܐ ܡܚܐ ܠܗ ܘܠܐ ܓܘܘܒ ܠܗ ܘܠܐ ܦܬܚ ܠܗ ܬܪܥܐ. ܚܕܟܡܐ ܪܚܩ ܠܗ، ܐܗܐ ܐܢܫܐ ܬܚܡܢ ܐܡܝܪܗ ܒܠܟܐ ܕܗܘ ܚܕ ܐܢܫܐ ܡܣܟܢܐ، ܝܐ ܚܕ ܝܠܐ ܙܥܘܪܐ ܒܛܠܒܐ ܠܚܡܐ. ܟܠܝ ܚܕܟܡܐ ܦܬܚܢ ܠܗ ܚܙܢ ܡܘ ܝܠܗ ܬܪܥܐ. ܚܕܟܡܐ ܩܡ ܦܬܚ ܠܗ، ܩܡ ܦܬܚ ܠܗ، ܐܡܝܪܗ ܒܥܝܢ ܐܡܪܢ، ܡܢܝ ܝܠܗ؟ ܐܡܝܪܗ ܡܪܘܟ ܘܐܠܗܘܟ ܝܘܢ، ܐܢܐ ܝܘܢ ܝܫܘܥ، ܝܫܘܥ ܡܫܝܚܐ. ܐܚܪܢܐ ܚܕ ܪܒܢ ܟܝܢܝܬܐ ܝܠܗ، ܚܕ ܐܒܘܢܐ، ܚܕ ܐܦܣܩܘܦܐ، ܚܕ ܡܝܛܪܦܘܠܝܛܐ، ܚܕ ܦܛܪܝܪܟܐ ܒܬ ܚܕܐ ܟܕ ܫܡܥ ܡܢܕܝ، ܐܠܗܐ ܒܐܬܝܐ ܒܙܝܪܐ، ܙܝܪܐ ܥܒܕܐ ܩܐ ܕܝܝ ܡܫܝܚܐ. ܐܝܢܐ ܐܗܐ ܡܢܕܪܫ ܠܐ ܗܘܡܢ ܠܗ. ܐܡܝܪܗ ܡܘ ܝܠܗ ܢܝܫܘܟ ܐܬܝܐ ܕܐܬܢ؟ ܐܢܐ ܡܫܝܚܐ ܟܠ ܐܘܪ̈ܚܬܘܟ ܝܕܥܢ ܠܗܘܢ، ܝܠܝܦܢ ܡܢ ܟܬܒܐ. ܘܐܢܐ ܠܐ ܡܚܫܒܐ ܗܘܬ ܡܫܝܚܐ ܒܐܬܝܐ ܝܠܗ ܠܐܟܐ، ܝܐ ܣܛܢܐ ܪܚܘܩ ܡܢܝ، ܐܢܐ ܒܝܕܥܝܐ ܕܐܢܬ ܣܛܢܐ ܝܘܬ. ܐܚܪܢܐ ܪܒܐ ܣܓܕ ܠܗ ܘܓܘܘܒ ܠܗ. ܐܡܝܪܗ ܠܐ، ܠܐ، ܐܢܐ ܝܘܢ، ܐܢܐ ܝܘܢ ܝܫܘܥ ܓܢܗ، ܬܐ ܦܬܚ ܬܪܥܐ ܩܕ ܗܘܚ ܦܬܐ ܓܘ ܦܬܐ ܩܕ ܗܡܙܡܚ، ܘܐܢܐ ܐܚܪܢܐ ܠܐ ܥܠܕܝܢܘܟ. ܝܥܢܝ ܐܢܐ ܠܐ ܝܘܢ ܐܬܝܐ ܕܥܠܕܝܢܘܟ، ܐܬܝܐ ܝܘܢ ܚܕܟܡܐ ܡܢܕܝܢ̈ܐ ܣܪ̈ܐ ܐܚܪ̈ܢܐ ܕܠܐ ܝܘܚ ܓܠܝܐ ܓܠܢ ܠܗܘܢ ܩܬܘܟ. ܐܡܝܪܗ ܠܐ، ܠܐ، ܐܢܐ ܡܢܕܝܢ̈ܐ ܕܝܕܥܢ ܠܗܘܢ، ܝܥܢܝ ܝܕܥܢ ܠܗܘܢ ܡܢ ܟܬܒܐ ܩܕܝܫܐ. ܠܐ ܠܙܡ ܚܕ ܡܢܕܝ ܐܚܪܢܐ ܒܙܘܕܐ ܝܕܥܢ. ܘܐܢܐ ܒܝܕܥܝܐ ܝܘܢ ܣܛܢܐ ܝܘܬ. ܚܪܬܐ ܗܘ ܚܙܐ ܠܗ ܩܕ ܠܐ ܡܨܐ ܥܠܕܐ ܩܐ ܕܐܗܐ ܪܒܢ، ܩܐ ܕܐܗܐ ܟܗܢܐ، ܩܐ ܕܐܗܐ ܐܦܣܩܘܦܐ، ܩܐ ܕܐܗܐ ܡܝܛܪܦܘܠܝܛܐ، ܩܐ ܕܐܗܐ ܐܒܘܢܐ، ܩܐ ܕܐܗܐ ܟܪܕܝܢܠ، ܩܐ ܕܐܗܐ ܦܛܪܝܪܟܐ، ܟܠ ܕܝܠܗ. ܐܡܝܪܗ ܚܙܝ، ܕܘܙ ܝܘܬ، ܐܢܐ ܐܕܝܐ ܝܕܥ ܠܘܟ. ܐܢܐ ܗܡܘܢܐ ܝܘܢ ܕܨܠܝܢܐ ܝܘܬ ܫܪܝܪܐ، ܘܣܒܒ ܐܢܐ ܗܡܫܐ ܒܥܝܢ ܩܕ ܦܠܛܢܘܟ ܡܢ ܐܘܪܚܐ، ܠܐ ܡܨܐ ܠܝ. ܕܪܢܘܟ ܓܘ ܓܪܕܝ، ܕܗܘܬ ܓܘ ܚܩܠܐ ܕܝܢ ܣܛܢܐ. ܐܝܢܐ ܐܕܝܐ ܡܒܝܘܢܐ ܝܠܗ ܐܢܬ ܪܒܐ ܙܕܝܩܐ ܝܘܬ، ܠܐ ܙܕܥ ܡܢܝ، ܐܢܐ ܐܚܪܢܐ ܠܐ ܥܠܕܝܢܘܟ، ܐܢܐ ܣܛܢܐ ܝܘܢ ܓܢܗ. ܐܢܐ ܝܘܢ ܡܠܐܟܐ، ܐܕܝܐ ܝܘܢ ܣܛܢܐ، ܦܝܫܢ ܟܡܟܡܐ، ܝܕܥܬ ܠܝ. ܐܡܪܝ ܓܘ ܦܬܐ ܠܓܘ ܦܬܐ، ܐܡܪܐ ܠܐ، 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 ܐܢܐ ܐܘܦ ܐܝ ܠܐ ܩܒܠܢܗ. ܚܘܫ ܡܐܟܐ. ܐܚܪܢܐ ܣܛܢܐ ܚܪܬܐ ܩܡ ܠܗ ܠܐܩܠܗ ܡܢ ܬܡܐ ܩܕ ܝܗܘܐ ܝܬܝܒܐ ܩܡ ܕܐܗܐ ܬܪܥܐ، ܓܘܓܐ ܝܠܗ ܩܕ ܐܙܠ، ܙܐ ܠܗ ܦܝܕܐ ܠܝܬ ܠܗ، ܗܘܐ ܠܗ ܒܠܝܡܐ ܠܓܢܗ، ܐܡܪܐ ܚܙܝ ܐܢܐ ܟܠܗ ܓܢܗܐ ܕܓܢܝ ܝܠܗ، ܐܢܐ ܐܚܪܢܐ ܡܘ ܝܘܢ ܗܘܐ، ܕܪܓܐ ܕܡܠܐܟܐ ܝܘܢ ܗܘܐ، ܘܡܠܐܟܐ ܩܕܡܝܐ ܝܘܢ ܗܘܐ ܟܣ ܒܒܐ ܟܣ ܐܠܗܐ، ܘܡܘ ܓܢܝ ܕܪܝܐ ܠܝ ܐܕܝܘܡ ܝܘܡܐ ܠܐ ܝܢܐ ܒܚܫܒܝ، ܚܕ ܬܘܪܐ ܙܐ ܠܐ ܝܢܐ ܒܚܫܒܝ. ܐܕܝܐ ܗܘܐ ܠܝ ܚܕ ܐܢܐ ܥܠܕܝܢܐ، ܣܛܢܐ، ܚܕ ܒܝܫܐ، ܠܡܘܕܝ ܝܘܡܐ ܕܪܝܐ ܠܝ ܓܢܝ. ܡܢ ܕܗܘ ܕܪܓܐ ܥܠܝܐ ܕܐܝܬ ܗܘܐ ܠܝ ܬܡܐ ܠܕܐܗܐ ܕܪܓܐ ܕܟܘܦܘܬܐ. ܗܠ ܓܘ ܕܐܢܐ ܥܕܢܬ̈ܐ ܘܫܘܠܐ ܘܣܝܒܐ ܠܗ ܟܪܟܘܪܐ ܘܟܪܟܘܪܐ، ܐܟ، ܡܘ ܥܒܕ ܠܝ ܒܪܫ ܓܢܝ، ܐܗܐ ܫܘܪܐ ܠܗ ܒܫܡܥܐ، ܐܗܐ ܟܗܢܐ. ܐܡܝܪܗ ܚܕ ܡܢܕܝ ܐܢܐ ܐܚܟܝ ܩܠܐ ܐܡܝܪܗ. ܣܛܢܐ، ܚܕ ܡܢܕܝ ܡܢ ܒܘܩܪܐ ܕܒܥܝܬ ܐܢܐ ܒܩܪܢ ܗܘܐ ܡܢܘܟ، ܚܕ ܒܘܩܪܐ ܐܝܬ ܠܝ ܐܚܟܝ. ܐܝܢܐ ܒܫܪܝܪܐܝܬ، ܝܥܢܝ ܒܫܪܪܐ ܐܡܪܬ ܠܝ ܡܘ ܝܠܗ ܦܘܢܝܘܗ. ܐܡܝܪܗ ܗܡܢ ܥܠܝ. ܐܝܢܐ ܚܙܚ ܦܬܐ ܠܦܬܐ؟ ܐܡܝܪܗ ܠܐ. ܗܠ ܗܕܟ ܩܠܘܟ ܫܡܥܢܗ. ܐܡܝܪܗ ܡܘ ܝܠܗ ܒܘܩܪܘܟ؟ ܘܒܟܠ إخلاص، ܒܟܠ ܨܦܝܘܬܐ ܒܐܡܪܢ ܠܗ ܓܘܘܒܘܟ. ܦܘܢܝܐ ܕܐܗܐ ܡܘ ܝܠܗ ܒܘܩܪܘܟ؟ ܐܡܝܪܗ ܕܐܟܝ ܐܢܬ ܡܨܝܐ ܕܐܢܝ ܡܗܘܡܢ̈ܐ ܕܝܢ ܥܠܕܝܬ ܠܗܘܢ ܐܢܐ ܪ̈ܘܚܬܐ ܘܕܪܬ ܠܗܘܢ ܓܘ ܓܪܕܘܟ، ܘܩܠܒܝ ܡܢ ܡܫܝܚܐ ܘܡܢ ܐܠܗܐ ܐܬܝ ܠܓܒܘܟ؟ ܐܡܝܪܗ ܒܐܡܪܢ ܠܗ ܒܫܪܪܐ، ܠܐ ܝܠܗ ܓܢܝܐ. ܕܘܙ ܐܢܐ ܣܛܢܐ ܝܘܢ، ܐܢܐ ܫܘܠܝ ܝܠܗ. ܐܝܢܐ ܐܢܝ ܝܢܐ ܒܚܙܝܐ ܝܘܢ ܡܘܚܐ ܙܥܘܪܐ، ܦܪܡܝܬܐ ܐܠܬܚ، ܓܠܕܐ ܒܟܪܒܐ ܝܢܐ، ܓܠܕܐ ܒܥܒܕܐ ܝܢܐ ܠܘܚܫ̈ܐ، ܒܥܒܕܐ ܝܢܐ ܚܝܘܢܝܬ̈ܐ، ܒܥܒܕܐ ܝܢܐ ܚܪܝܒܘܬܐ، ܒܥܒܕܐ ܝܢܐ ܓܝܪܘܬܐ، ܒܥܒܕܐ ܝܢܐ ܓܢܒܘܬܐ، ܒܥܒܕܐ ܝܢܐ ܕܫܡܢܝܘܬܐ، ܡܘܚܐ ܣܦܘܝܐ ܝܢܐ ܠܓܠܛܐ، ܠܒܐ ܗܘܐ ܠܗ ܚܡܝܩܐ، ܡܠܝܐ ܫܚܬܐ، ܟܘܪܐ. ܐܢܝ ܐܡܪܐ ܢܦܠܢ ܓܘ ܓܪܕܝ. ܗܣܢܝܐ ܐܝܟ ܕܐܢ ܝܠ̈ܐ ܙܥܘܪ̈ܐ ܙܥܘܪ̈ܐ ܙܐ ܙܥܘܪ̈ܐ ܢܦܠܢ ܓܘ ܕܗܝ ܟܣܬܐ ܕܝܝ، ܓܘ ܕܗܝ ܓܪܕܐ ܓܘܪܬܐ ܕܐܝܬ ܠܝ. ܠܐ ܝܠܗ ܓܢܝܐ. ܐܒܘܢܐ ܐܡܪܐ ܐܢܐ ܡܢ ܕܐܗܐ ܡܢܕܝ ܗܡܘܢܐ ܝܘܢ، ܕܘܙ ܐܡܪܐ، ܐܝܟ ܓܘܘܒܘܟ ܝܗܘܐ خالص، ܕܐܟܝ ܕܐܡܪܘܟ خالص ܓܘܘܒܬ ܠܝ، خالص ܩܐ ܕܝܝ ܓܘܘܒ ܠܘܟ. ܒܟܠ ܫܪܪܐ ܓܘܘܒ ܠܘܟ، ܐܗܐ ܗܘܐ ܐܢܬ ܒܣܝܡܐ. ܐܢܬ ܝܕܥ ܠܝ. ܘܬܚܡܢ ܝܘܢ ܕܐܗܐ ܡܢܕܝ ܗܕܟܐ ܝܠܗ. ܚܪܬܐ ܓܢܗ ܐܡܪ ܠܗ ܐܒܘܢܐ ܕܘܙ ܝܠܗ ܣܛܢܐ. ܩܕ ܐܢܐ ܐܢܫ̈ܐ ܕܝܢܐ ܚܕܟܡܐ ܙܥܘܪ̈ܐ ܒܝܘܠܦܢܐ، ܙܥܘܪ̈ܐ ܒܩܪܩܦܬܐ، ܟܪܒܢ̈ܐ ܪܒܐ، ܬܚܡܢܬܐ ܕܫܗܘܬܐ ܕܙܘܙܐ ܘܓܝܪܘܬܐ ܘܚܪܒܝܘܬܐ ܘܫܚܬܢܘܬܐ ܘܓܢܒܘܬܐ، ܐܢܝ ܐܢܫ̈ܐ ܢܦܠܢ ܓܘ ܓܪܕܐ ܕܣܛܢܐ. ܐܢܐ ܐܚܪܢܐ ܠܐ ܝܢܐ ܠܐ ܝܢܐ ܕܐܠܗܐ، ܠܐ ܝܢܐ ܒܫܪܐ ܓܘ ܪܘܚܐ ܕܐܠܗܐ. ܩܡ ܐܩܠ ܕܐܠܗܐ، ܩܕ ܐܠܗܐ ܗܘܐ ܓܘ ܕܘ، ܐܝܟ ܫܘܡܐ ܚܕ طوفان ܓܘܪܬܐ ܝܠܗ ܠܚܛܪ ܕܐܠܗܐ، ܡܠܝܬܐ ܡܢ ܐܝܟ ܒܪܝܠܝܐ ܡܙܪܘܩܐ ܝܠܗ ܐܗܐ ܪܘܚܐ ܩܕܝܫܐ، ܗܕܟܐ ܚܕ طوفان ܝܠܗ ܚܕܪܘܢܗ ܡܠܝܘܢ̈ܐ ܕܐܠܦ̈ܐ ܕܟܝܠܘܡܬܪ̈ܐ ܓܘ ܕܐܗܐ cosmos، ܐܚܢܢ ܚܠܚ ܥܒܪܐ ܓܘ ܕܐܗܐ ܦܫܪܚ. ܓܪܓ ܦܫܪܚ ܓܘܗ، ܩܕ ܐܩܠ ܕܐܠܗܐ، ܩܕ ܗܘ ܩܒܠ ܠܢ، ܡܣܩ ܠܢ ܒܘܫ ܠܥܠ. ܩܐ ܗܕܟ ܡܫܝܚܐ ܐܡܪ ܠܗ، ܛܘܒܐ ܠܘܟܘܢ ܕܐܢܝ ܡܣܟܢ̈ܐ ܒܪܘܚܐ. ܐܝܢܐ ܟܡܐ ܕܗܘܐ ܝܘܠܦܢܘܟܘܢ ܙܐ؟ ܐܝܠܗ ܪܒܐ، ܝܥܢܝ ܟܡܐ ܕܘܙ ܝܠܗ ܙܐ. ܦܐ ܐܚܢܢ ܗܘܚ ܪܒܐ ܗܫܝܪ. ܙܗܝܪܘܬܐ ܒܢ ܐܘܡܬܝ ܪܒܐ ܐܢܢܩܝܬܐ ܝܠܗ. ܠܐ ܗܘܚ ܓܘ ܪܓܫܝܬ̈ܐ ܦܘܠܚܢܐ. ܐܝܬ ܐܚܪ̈ܢܐ ܪܒܐ ܐܢ ܘܐܢ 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 ܗܡܙܡܝ. ܠܐ، ܐܢ ܗܕܟܐ ܗܘܐ ܠܗ، ܐܢ ܙܪܥܬ ܠܗ، ܟܘ ܚܕ ܡܢܕܝ ܡܢܗ ܠܐ ܩܐܡ. ܐܢ ܓܪܓ ܫܩܠܝܬܘܢ ܠܗ ܡܢ ܓܘ ܬܚܡܢܬܘܟܘܢ ܓܪܓ. ܠܐ، ܥܒܕܚ ܠܗ ܡܢܕܝ، ܥܒܕܚ ܠܗ ܡܢܕܝ، ܕܐ ܓܘ ܚܕ ܚܘܪܙܐ ܩܡ ܕܝ ܐܡܪܝ، ܐܝܟ ܐܡܪܬ ܐܢܐ ܠܐ، ܠܐ ܢܦܝܠܐ. ܐܚܢܢ ܐܘܡܬܐ ܐܫܘܪܝܬܐ ܠܐ ܢܦܝܠܐ. ܗܘܝ ܚܡܫܐ ܓܪ̈ܘܒܐ. ܥܕܢܐ ܠܥܕܢܐ ܗܘܝ ܓܪ̈ܘܒܐ، ܓܘ 2637 ܫܢ̈ܐ ܕܐܬܘܪ ܢܦܝܠܬܐ ܝܠܗ ܐܕܝܘܡ. ܗܘܝ ܚܡܫܐ ܓܘ ܟܬܫܐ ܕܡܩܡܚ ܠܗ. ܘܚܙܐ ܠܝ، ܚܙܐ ܠܢ 20000، 30000 ܐܘܪ̈ܚܬܐ ܙܐ، ܐܝܢܐ ܚܙܐ ܠܢ ܐܢ ܠܐ ܝܠܗ ܒܢܝܐ ܠܦܘܪܩܢܐ ܠܚܕ ܕܘܟܐ. ܝܥܢܝ ܠܝܬ ܠܗܘܢ ܚܕ ܦܠܛܐ. ܝܥܢܝ ܗܠܐ ܛܒܘܝܐ ܒܐܘܪ̈ܚܬܐ ܒܘܫ ܨܦܝܝ. ܝܥܢܝ ܗܠܐ ܝܠܗ ܓܘ ܕܐܗܐ ܡܢܕܝ. ܝܥܢܝ ܝܘܚ ܩܕ ܡܫܟܚܚ ܠܗ ܐܘܪܚܐ ܫܪܝܪܬܐ. ܕܐܟܝ ܫܘܪܝ ܠܗ ܐܚܪܢܐ ܝܠ̈ܐ ܕܝܢ ܩܠܦܝ ܩܪܛܘܦܐ ܘܒܨܠܐ ܘܫܘܠܐ ܘܩܡܘ ܠܗ. ܟܡܐ ܨܦܝܝ ܝܠܗ ܡܬܐ ܐܡܪܝܟܐ ܡܚܠܝ ܠܗܘܢ ܚܕܟܡܐ ܓܪܕܐ ܘܡܪܬܘܚܐ. ܐܝܢܐ ܝܪܩܝ، ܝܪܩܝ ܐܬܘܪ̈ܝܐ ܪܒܐ ܒܣܝܡܐ ܝܢܐ. ܠܐܟܐ ܟܠܢܐܝܬ ܡܢ ܐܡܬܝ ܐܚܪܢܐ ܐܙܠܢ ܚܕ ܡܢܕܝ ܐܚܪܢܐ ܦܠܛܚ ܡܢ ܕܐܗܐ. ܚܕ ܓܗܐ ܟܠܝܗܝ ܐܚܪܢܐ ܝܬܝܒܐ ܝܢܐ ܡܠܐ ܘܚܒܪ̈ܘܬܗ، ܚܕ ܒܝܬܐ ܓܘܪܐ ܓܡܝܥܐ ܝܢܐ، ܝܬܝܒܐ ܝܢܐ ܠܐܪܥܐ ܗܡܙܘܡܐ ܝܢܐ، ܚܕܟܡܐ ܡܢܗ ܐܢܐ ܡܘ ܒܥܝܬ ܗܘܝܬܘܢ، subject ܐܗܐ ܝܠܗ. ܚܕ ܡܢܗ ܐܡܪ ܐܢܐ ܒܥܝܢ ܗܘܢ ܗܘܐ دكتور ܩܕ ܒܣܡܢ ܗܘܐ ܐܢܫ̈ܐ. ܘܐܚܪܢܐ ܐܡܪ ܐܢܐ ܒܥܝܢ ܗܘܐ دكتور ܕܥܝܢ̈ܐ، ܩܕ ܐܢܐ ܥܝܢ̈ܐ، ܝܥܢܝ، ܥܒܕܢ ܗܘܐ surgery ܒܣܡܢ ܗܘܐ ܥܝܢ̈ܐ ܐܢܫ̈ܐ. ܘܐܚܪܢܐ ܐܡܪ ܐܢܐ ܒܥܝܢ ܗܘܐ ܗܘܢ ܐܪܕܟܠܐ ܩܕ ܒܢܢ buildings ܘܒܬܘ̈ܬܐ. ܚܕ ܡܢܗ ܐܚܪܢܐ ܐܡܪ ܐܢܐ ܒܥܝܢ ܗܘܐ chemist ܩܕ ܐܢܐ ܕܪܡܢܢ̈ܐ ܘܣܡ̈ܐ ܡܫܟܚܢ ܗܘܐ ܩܕ ܒܪܢܫܘܬܐ ܒܣܡܐ. ܐܚܪܢܐ ܟܠ ܚܕ ܚܕ ܡܢܕܝ ܐܡܪ ܠܗ. ܗܕܐ ܒܘܩܪܗ ܐܡܪ ܡܠܐ ܐܢܬ ܡܘ ܒܥܝܬ، ܝܥܢܝ، ܗܘ ܕܘܙܘܬܐ ܕܡܓܕ ܐܢܬ ܩܡ ܗܘܬ ܗܘܐ ܡܠܐ ܡܘ ܒܥܝܬ ܗܘܬ؟ ܐܕܝܐ ܒܥܝܬ ܫܚܠܦܬ ܠܗ ܫܘܠ ܡܠܘܬܐ، ܡܘ ܒܥܝܬ ܗܘܬ؟ ܐܡܪܐ ܕܘܙܘܬܐ ܐܢܐ ܒܥܝܢ ܗܘܢ ܗܘܐ حاكم. ܐܡܪܗ حاكم؟ ܩܡܘ حاكم ܡܠܐ؟ ܡܢ ܟܠ ܫܘܠܢ̈ܐ. ܐܡܪܗ ܗܘܢ ܗܘܐ حاكم، ܩܕ ܟܠ ܝܘܡ ܚܕ ܦܘܩܕܢܐ ܝܗܒܢ ܗܘܐ، 100 ܙܘܙ̈ܐ ܦܝܫܝ ܦܪܝܩܐ ܩܬܝ، ܘܩܕ ܐܚܪܢܐ ܠܐ ܦܠܚܢ ܗܘܐ ܚܪܬܐ ܓܘ ܕܥܬܝܕ. ܐܙܠ ܛܠܒܬܐ ܕܡܠܐ ܝܗܘܐ. ܗܝܓܗ، ܒܢܘܢܬܝ، ܐܚܪܢܐ، ܝܥܢܝ ܥܡܐ ܐܫܘܪܝܐ، ܗܘܚ ܪܒܐ ܗܫܝܪ، ܪܒܐ ܙܗܝܪ̈ܐ. ܦܘܪܩܢܐ ܐܝܬܢ، ܝܘܬܪܢܐ ܐܝܬܢ، ܒܬ ܡܢܬܝܚ. ܠܐ ܝܗܘܐ ܡܚܝܐ ܬܪܥܐ ܒܢܘܢܬܝ. ܝܥܢܝ ܕܘܓܠܐ ܝܢܐ ܩܬܘܟܘܢ. ܘܗܠ ܐܕܝܘܡ ܕܘܓܠܐ ܝܢܐ، ܘܗܠ ܐܘܦ ܐܢܫ̈ܐ ܠܐܟܐ ܬܡܐ ܚܘܫ ܚܕܟܡܐ ܗܡܙܡܘܢ، ܩܕ ܦܪܬܠܝ ܠܗ ܩܡ، ܘܐܬܝ ܠܗ ܗܡܙܘܡܐ، ܩܡܘ ܐܒܗ̈ܬܗ ܠܐ ܒܝܕܥܝܐ ܡܘ ܝܗܘܐ، ܠܐ ܐܢܝ ܟܠܗ طبعاً ܩܘܪܕܝܐ ܗܘܝܐ. ܟܘܪܘܟ. ܗܡܙܡܝܬܘܢ ܗܕܟܐ ܟܘܪܘܟ. ܕܓܠܝܬܘܢ ܗܠܐ. ܠܐ ܐܝܬ ܠܢ ܡܠܟܐ ܕܪܙ، ܠܐ. ܕܥܘܪܘܢ ܚܘܫܘܢ ܬܘܡܘܢ، ܒܟܬܬܘܟܘܢ ܡܢܟܣܝ ܠܘܟܘܢ. ܗܘܝ ܒܠܐ ܠܘܟܘܢ. ܗܠ ܗܕܟܐ ܐܢܫ̈ܐ ܨܠܝܬܘܢ ܨܠܘܬܐ. ܠܐܟܐ ܝܠܗ ܐܚܪܢܐ ܡܢܕܪܫ ܡܠܐ ܐܚܪܢܐ ܚܙܐ ܠܗ ܚܕܟܡܐ ܚܒܪ̈ܘܬܗ ܠܚܕ ܣܘܣܐ ܝܬܒ ܠܗ، ܦܬܘ ܠܗ ܠܚܕ ܣܘܣܐ ܘܡܢ ܚܕ ܥܕܢܐ ܙܐ ܪܝܓܘ ܒܪܐ ܒܪܘ ܚܕ ܦܠܚܐ ܦܠܚ ܗܘܐ ܩܬܗ ܬܡܐ. ܚܪܬܐ ܐܢܝ ܐܚܪܢܐ ܡܛܪܝ ܠܗܘܢ ܪܒܐ ܒܬܪ ܚܕܟܡܐ ܡܢ ܡܕܝܢܬܐ ܦܠܛ ܗܘܐ، ܣܘܣܐ ܟܠܝ ܠܗ. ܒܪܙ ܠܗ ܣܘܣܐ. ܘܟܠܝ ܠܗ ܝܬܝܒܐ ܠܣܘܣܐ. ܐܢ ܚܒܪ̈ܘܬܗ ܚܝܫ ܠܗܘܢ ܩܕ ܥܒܕܝ ܚܕ ܨܝܕܐ ܕܥܪܝ. ܗܝܓܗ ܕܥܪܗܘܢ، ܩܕ ܚܙܐ ܠܗܘܢ ܐܗܐ ܠܐ ܝܠܗ ܒܪܐ ܒܪܐ ܒܐܬܝܐ ܒܣܘܣܐ. ܐܝܢܐ ܕܘܠܗ ܗܠܐ ܟܠܝܐ ܒܪܝܙܐ ܠܣܘܣܐ. ܐܡܝܪܗ ܒܒܐ ܬܐ ܡܢܕܪܫ ܒܪܢ ܐܙܠܚ. ܡܢܕܪܫ ܛܪܝ ܠܗܘܢ ܚܫ ܠܗܘܢ ܩܕ، ܝܥܢܝ ܟܣ ܓܢܝܗܝ ܥܒܕܝ ܐܢܐ، ܥܒܕܝ ܨܝܕܐ. ܡܢܕܪܫ ܩܐ ܕܗܘ ܪܓܐ ܫܕܘܪܐ ܝܢܐ ܩܕ ܗܘܝ ܦܠܓܐ ܕܐܘܪܚܐ، ܐܢܝ ܒܕܝܪܐ ܝܢܐ ܡܢܕܪܫ ܩܕ ܡܠܐ ܠܐ ܝܠܗ ܐܬܝܐ ܠܗ ܚܕ ܣܘܣܘ ܟܠܝܐ ܝܠܗ ܬܡܐ ܣܘܣܘ. ܗܘ ܐܢܫܐ ܪܓܐ ܫܘܕܪܐ ܠܗ ܡܪܚܘܛܐ ܒܪܬ ܚܕ ܕܘܪܐ، ܡܘ ܗܘܐ ܠܗ؟ ܐܡܘܪܢ ܡܘ ܗܘܐ ܠܗ؟ ܐܙܠ ܚܠ ܬܡܐ ܠܡܠܐ ܩܡܘܕܝ ܗܘܐ ܠܗ ܣܘܣܘ ܠܐ ܐܬܐ ܠܗ ܒܬܪܢ؟ ܐܡܝܪܗ ܠܐ، ܠܐ، ܠܐ ܣܢܝܩܬܐ ܕܐܙܠܝܬܘܢ ܗܠ ܬܡܐ، ܡܠܐ ܐܚܪ ܣܘܣܘ ܦܠܝܛ ܠܗ ܘܡܘܢܦܠ ܠܗ ܩܐ ܡܠܐ ܠܐܪܥܐ ܘܚܫ ܠܗ، ܥܪܩ ܠܗ. ܐܡܝܪܗ ܠܐ. ܐܡܝܪܗ ܒܠܐ. ܐܢܝ ܙܐ ܛܪܝ ܠܗܘܢ ܡܢܕܪܫ ܩܕ ܐܙܠܝ ܣܘܣ ܡܠܐ ܡܫܟܚܝ ܠܗ. ܪܒܐ ܛܪܝ ܠܗܘܢ ܕܘܟܢ̈ܐ ܪܚܩܐ ܘܐܚܪܢܐ ܫܘܪܫܝ ܠܗܘܢ ܕܪܘܢ ܡܠܐ ܐܝܢܐ ܝܬܝܒܐ ܠܚܕ ܣܘܣܘ. ܩܕ ܐܡܪܘܢ ܐܟܝ، ܪܒܐ ܒܚܕ ܦܬܐ ܪܒܐ ܗܕܟܐ ܝܥܢܝ ܥܓܒܢܬܐ. ܩܕ ܠܐ ܝܠܗ، ܝܥܢܝ، ܠܐ ܝܠܗ ܫܕܘܪܐ ܪܓܐ ܝܬܒ ܠܗ ܒܐܘܪܚܐ ܩܕ ܐܡܪ ܩܕ ܬܝܡܘܢ ܕܘܪܘܢ ܣܘܣܝ ܕܘܠܗ ܕܝܪܐ. ܝܥܢܝ ܒܚܕ ܡܗܢܐ ܬܢܐ ܚܕ ܚܒܪܐ. ܗܘ ܚܕ ܪܒܐ ܟܪܝܒܐ ܓܫܘܩܐ ܬܡܪܚܩܐ، ܗܘ ܪܓܐ، ܩܐ ܪܓܐ ܐܡܪܐ ܐܢܐ ܒܚܫܒܢ ܚܙܝ ܦܬܐ ܕܐܢܐ ܕܐܟܝ ܝܠܗ، ܐܢܐ ܒܩܘܪܐ ܚܕ ܒܘܩܪܐ. ܐܡܪܐ ܝܐ ܩܡܘ ܗܕܟܐ ܓܫܘܩܐ ܝܢܐ؟ ܐܢܐ ܒܚܫܒܢ ܐܢܐ ܗܕܟܐ ܓܫܘܩܐ ܝܠܗ ܒܝܝ، ܝܥܢܝ ܡܒܝܘܢܐ ܢܚܝܦܐ ܝܢܐ ܕܗܠܐ ܡܒܝܘܢܐ ܣܘܣܝ ܠܐ ܝܢܐ ܡܘܫܟܚܘ. ܗܘ ܝܬܝܒܐ ܠܚܕ ܣܘܣܘ. ܚܕܝ ܠܝ ܬܘܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ، ܚܕܝ ܦܨܝܚܐ ܗܘܝܬܘܢ ܘܗܠ ܚܘܪܙܐ ܒܬ ܗܠ ܒܫܒܩܢ ܫܠܡܐ. ܦܘܫܘܢ ܒܫܝܢܐ.